ܦܪ̈ܓܢܢ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ ܕܬܪܘܫܒܐ، ܣܝܩܘܡܐ ܕ6 ܒܬܡܘܙ، ܫܢܬܐ 2015، ܝܬܝܒܐ ܝܘܢ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܡܠܟܘܬܐ ܕܣܘܝܕܢ، ܥܡ ܚܕܐ ܝܩܝܪܬܐ، ܥܡ ܚܕܐ ܐܬܘܪܝܬܐ، ܒܫܡܐ ܕܟܝܡܘ ܐܘܫܥܢܐ. ܐܚܢܢ ܗܪ ܡܢ ܙܥܘܪܘܬܢ ܝܠܝܦܚ ܗܘܐ، ܝܐܡܪܚ ܗܘܐ ܠܗ ܕܕܝ ܟܝܡܘ. ܐܝܟ ܕܡܘܬܚܪܘܟ ܓܘ ܚܘܪܙܐ ܦܪܝܫܐ ܕܐܗܐ ܕܦܐ، ܐܚܢܢ ܐܝܬܠܢ ܪܒܐ ܐܝܩܪܐ ܒܣܒܢ ܘܣܒܝܬܢ، ܟܕ ܝܢܐ ܚܩܪܢ ܘܝܢܐ ܚܕܐ ܡܢܬܐ ܡܢ ܬܫܥܝܬܢ، ܘܐܚܢܢ ܡܓܪܒܚ ܕܩܢܚ ܡܢ ܢܣܝܢܐ ܕܚܝܘܬܐ ܕܐܢܝ ܦܪ̈ܨܘܦܐ، ܟܠ ܕܘܟܬܐ ܕܝܢܐ، ܟܠ ܕܘܟܬܐ ܕܝܢܐ ܒܪܝܐ ܘܟܠ ܕܘܟܬܐ ܕܝܢܐ ܚܝܐ. ܘܗܕܝܐ ܥܡ ܕܕܝ ܟܝܡܘ ܝܢ ܡܝܩܪܬܐ ܟܝܡܘ ܐܘܫܥܢܐ، ܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ، ܘܐܝܐ ܒܬ ܓܘܒܐ ܠܢ ܘܒܬ ܝܗܒܐ ܠܢ ܡܘܕܥܢܘܬܐ ܒܘܬ ܓܢܗ، ܒܘܬ ܒܝܬܘܬܐ ܘܒܘܬ ܪܗܛܐ ܕܚܝܘܬܐ. ܕܕܝ ܟܝܡܘ، ܒܫܝܢܐ ܐܬܐ ܠܟܝ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܢ ܩܕ ܩܒܠ ܠܘܟܘܢ ܐܗܐ ܟܝܬܐ ܕܗܘܝܬ ܐܪܚܐ ܟܣܠܢ. ܘܝ ܗܘܝܬܘܢ ܒܣܝܡ̈ܐ ܘܐܬܝܬܘܢ ܒܫܝܢܐ، ܪܫ ܪܫܝ ܘܪܫ ܥܝܢܝ. ܒܣܡܬܐ، ܒܣܡܬܐ، ܐܠܗܐ ܢܛܪ ܒܝܬܘܬܟܝ. ܐܚܢܝ ܡܚ ܪܒܐ ܬܝܘܢ، ܪܒܐ ܐܢܫ̈ܐ ܓܝܟ ܡܚܘܕܐ ܚܘܕܐ. ܒܣܡܬܐ، ܒܣܡܬܐ ܪܒܐ. ܕܕܝ ܟܝܡܘ، ܒܘܩܪܐ ܩܕܡܝܐ، ܡܨܝܬ ܡܕܥܬܢ ܒܘܬ ܓܢܟܝ، ܒܪܬܐ ܕܡܢܝ ܝܘܬ، ܡܢܝ ܝܢܐ ܐܒܗ̈ܬܟܝ، ܡܐܝܟܐ ܝܠܗ ܐܨܠܘܟܘܢ؟ ܕܐ ܐܢܐ ܫܡܝܬܢ ܐܨܠܢܝ ܩܕܡܝܐ ܡܢ ܬܘܪܟܝܐ. ܓܘ ܗܟܪܝ؟ ܗܟܪܝ ܠܐ، ܡܢ ܐܬܫܐ ܝܢܐ. ܐܨܠܢܝ ܡܢ ܛܝܪܐ. ܡܢ ܛܝܪܐ ܓܘ ܝܥܢܝ ܗܟܪܝ. ܐܨܠܢܝ ܡܢ ܛܝܪܐ ܗܘܐ. ܪܒܐ ܨܦܝܝ. ܘܒܒܟܝ ܡܢܝ ܝܠܗ؟ ܒܒܝ، ܝܡܟܝ ܡܢܝ ܝܠܗ؟ ܐܕܡ ܝܗܘܐ، ܐܕܡ ܐܘܫܥܢܐ. ܐܕܡ ܐܘܫܥܢܐ. ܐܕܡ ܐܘܫܥܢܐ ܝܗܘܐ، ܐܦ ܗܘ ܬܡܐ ܝܗܘܐ ܓܘ ܬܘܪܟܝܐ. ܒܪܝܐ ܬܘܪܟܝܐ. ܒܪܝܐ ܬܘܪܟܝܐ ܘܐܝܓܗ ܓܘ ܬܘܪܟܝܐ ܗܘܐ. ܘܩܝܡܐ ܝܢܐ ܗܕܐ ܪܝܩܠܐ. ܪܝܩܠܐ ܦܠܫܐ. ܪܝܩܠܐ ܦܠܫܐ. ܘܪܝܩܠܐ ܓܘܐ ܓܘ ܦܠܫܐ ܘܪܝܩܠܐ ܡܘܕܝܘ. ܘܝܠܗ. ܘܝܡܟܝ ܡܐ ܝܠܗ ܫܡܗ؟ ܘܝܡܝ ܫܡܘܢܝ ܝܠܗ. ܫܡܘܢܝ. ܫܡܘܢܝ ܚܢܙܝܫܐ ܝܠܗ. ܗܐ. ܦܩܠܬܐ ܡܘ ܐܡܪܚ؟ ܚܢܙܝܫܐ. ܚܢܙܝܫܐ، ܝܥܢܝ ܡܐ؟ ܚܢܙܝܫܐ. ܚܢܙܝܫܐ. ܡܚܬܡ ܠܗ ܐܢܐ ܘܠܛܘܝܫܐ. ܡܢ ܡܬܐ، ܝܥܢܝ ܡܢ ܚܕܐ ܡܬܐ ܐܚܪܬܐ. ܗܐ. ܗܐ. ܐܚܬܘܢ ܝܘܬ ܒܒܟܝ ܝܠܗ ܡܢ ܡܬܐ ܕܘܠܛܘ. ܒܒܝ ܕܘܠܛܘ ܝܠܗ، ܒܒܝ ܕܘܠܛܘ ܝܠܗ. ܗܐ، ܘܝܡܟܝ ܝܠܗ ܡܢ ܡܐ ܗܘܐ ܫܡܐ ܕܗܝ ܡܬܐ؟ ܡܐ ܠܐ، ܠܐ، ܚܢܙܝܐ ܝܠܗ. ܚܢܙܝܐ، ܚܢܙܝܐ. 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 ܚܢܙܝܐ، ܝܥܢܝ ܐܘܟܝ. ܐܚܬܝ ܝܠܗ ܗܠܡܢܝܐ، ܬܐ. ܕܘܙ، ܕܘܙ. ܐܝܟܐ ܝܠܗ ܐܨܠܘܟ؟ ܕܘܙ، ܕܗܠܡܢ، ܗܠܒܬ. ܗܐ. ܕܘܙ. ܐܝܐ ܝܡܝ ܕܚܢܙܝܐ ܝܠܗ، ܚܢܙܝܬܐ. ܪܒܐ ܨܦܝܝ. ܘܐܚܬܘܢ ܐܝܟܐ ܝܬܘܢ ܒܪܝܐ، ܐܢܬ ܐܝܟܐ ܝܘܬ ܒܪܝܬܐ؟ ܐܢܐ ܒܪܝܬܢ ܓܘ ܡܘܨܠ. ܓܘ ܡܘܨܠ ܝܘܬ ܒܪܝܬܐ؟ ܓܘ ܡܘܨܠ. ܗܐ، ܐܝܬ ܬܚܪܬ ܐܝܡܝ ܫܢܬܐ ܕܒܪܝܬܐ؟ ܠܐ. ܝܕܥܬ ܐܝܡܝ ܡܘܕܝ ܝܠܗ ܐܝܡܝ ܫܢܬܐ ܕܒܪܝܬܐ؟ ܟܘ ܐܢܫܐ ܠܐ ܝܠܗ، ܠܐ ܝܕܥ ܠܐ ܟܬܒܐ ܘܠܐ ܩܪܝܐ. ܘܠܐ ܝܕܥܢ ܒܒܝ ܐܝܡܢ ܒܪܝܫܐ ܘܐܝܡܢ ܠܐ. ܛܫܐ ܕܝܥܐ ܝܠܗ، ܠܐ ܟܝ. ܐܝܡܢ ܒܪܐ ܠܝ ܘܐܝܡܢ ܣܝ. ܒܣ ܝܘܬ ܗܘܐ ܚܝܢܬܐ ܕܣܘܪܝܐ، ܘܡܢ ܣܘܪܝܐ ܩܐ ܓܘ ܠܒܢܢ ܘܡܢ ܠܒܢܢ ܩܐ ܠܐܟܐ ܓܘ ܣܘܝܕ. ܒܣ ܐܝܬ ܬܚܪܬ ܐܝܡܢ ܕܚܫ ܠܘܟܘܢ ܩܐ ܣܘܪܝܐ، ܐܝܡܢ ܕܥܪܩܢܐ ܐܬܘܪ̈ܝܐ ܡܢ ܒܬܪ ܦܪܡܐ ܕܣܝܡܐ ܝܠܗ، ܚܕ ܣܗܡܐ ܡܢ ܐܬܘܪ̈ܝܐ ܕܚܝܐ ܓܘ ܓܪܒܝܐ ܕܥܝܪܩ ܩܕ ܚܫܢܐ ܘܬܘܢܐ ܓܘ ܣܘܪܝܐ ܓܘ ܐܘܚܕܢܐ ܕܚܒܘܪ، ܐܝܬ ܬܚܪܬ ܐܝܡܢ ܕܚܫܢܐ ܐܬܘܪ̈ܝܐ، ܐܝܡܢ ܕܚܫ ܠܘܟܘܢ ܩܐ ܚܒܘܪ؟ ܐܢܐ ܬܚܪܢ، ܐܝ ܬܚܪܢ، ܐܬܝܚ ܠܚܒܘܪ ܘܡܘܬܒܠܢܝ ܓܘ ܕܐܗܐ ܚܕܟܡܐ ܟܕܪ̈ܐ. ܓܘ ܟܕܪ̈ܐ، ܓܘ ܚܒܘܪ، ܟܕܪ̈ܐ، ܓܘ ܕܐܝܡܝ ܕܘܟܬܐ ܓܘ ܚܒܘܪ، ܓܘ ܒܪܝܐ ܗܘܐ. ܒܪܝܐ ܗܘܐ، ܐܘܟܝ. ܒܪܝܐ ܠܝܬ ܗܘܐ ܠܐ ܐܢܫ̈ܐ ܘܠܐ ܓܢܣܐ ܓܘܗ ܕܝܕܗ، ܘܠܐ ܐܝܠܢ̈ܐ ܘܠܐ ܟܘ ܡܢܕܝ، ܒܪܝܐ ܗܘܐ. ܟܠܗ ܒܪܝܐ ܣܦܝܩܬܐ ܗܘܐ. ܒܪܝܐ ܣܦܝܩܬܐ ܗܘܐ. ܬܪܘܝ ܡܪ̈ܙܢܐ ܕܢܗܪܐ ܕܚܒܘܪ؟ ܒܪܝܐ ܗܘܐ. ܒܪܝܐ. ܩܡܝܐ ܒܪܝܐ ܗܘܐ. ܩܡ ܐܬܐ ܠܢ ܓܘ ܟܕܪ̈ܐ ܬܡܐ. ܝܬܝܒܚ ܬܡܐ، ܘܫܘܪܝܐ ܝܠܗ ܚܕܟܡܐ ܚܘܟܡܐ ܒܝܗܒܐ ܠܢ ܪܫܝܢ. ܗܝܪܬܐ، ܙܘܙ̈ܐ، ܡܐܟܘܠܬܐ. ܡܐܟܘܠܬܐ، ܠܐ. ܡܐܟܘܠܬܐ. ܠܐ ܙܘܙ̈ܐ، ܡܐܟܘܠܬܐ، ܒܣ ܡܐܟܘܠܬܐ. ܡܐܟܘܠܬܐ. ܦܝܫܚ ܬܡܐ ܓܘ ܕܐܢܝ ܟܕܪ̈ܐ. ܘܒܬܪ ܕܗܝ ܓܗܐ ܩܡ ܠܗ، ܩܡ ܝܢܐ ܚܪܬܐ ܩܡ ܫܢܐ ܠܗ ܝܥܢܝ، 300، ܐܝܬ ܗܘܐ ܐܝܐ 300 ܩܕܡܝܐ ܐܝܬ ܗܘܐ، ܗܐ. ܡܘܡܪܘܢܐ. ܡܘܡܪܘܢܐ ܐܝܬ ܗܘܐ 300. ܐܝܐ ܐܝܬ ܗܘܐ. ܩܡܝ ܡܬܝ ܠܗ ܝܥܢܝ ܓܘ ܕܐܢܝ ܚܕܟܡܐ ܩܘܒܬ̈ܐ، ܟܠ ܬܪܝ ܥܝܠܬ ܓܘ ܚܕ ܩܘܒܐ. ܟܠ ܬܪܝ ܒܬ̈ܐ، ܟܠ ܬܪܝ ܟܠܦܬ̈ܐ. ܗܐ. ܡܬܝ ܗܘܐ ܓܘ ܚܕ ܩܘܒܐ. ܓܘ ܚܕ ܩܘܒܐ. ܐܢܐ ܚܕ ܩܘܒܐ ܐܝܬ ܐܢܫ̈ܐ ܠܐ ܝܕܥܝ ܡܢܝ ܐܢܐ ܩܘܒܬ̈ܐ، ܚܕ ܦܨܠܐ ܕܒܢܝܢܐ ܝܠܗ. ܟܐ ܒܢܝ ܗܘܐ ܐܢܐ ܡܢ ܠܒܢܐ ܕܛܝܢܐ. ܛܝܢܐ. ܘܓܪܝ ܦܝܫܐ ܓܠܘܠܐ. ܓܠܘܠܐ. ܘܪܡܢܐ، ܗܐ. ܗܐ، ܚܙܢ ܒܕܐ ܐܢ ܚܙܚ ܫܟܠܐ ܕܐܢܐ ܩܘܒܬ̈ܐ ܡܬܚ ܢܐ ܣܒܒ ܐܝܬ ܐܢܫ̈ܐ ܠܐ ܝܢܐ ܫܡܝܥܐ ܫܡܥܬܐ ܕܩܘܒܬ̈ܐ، ܠܐ ܝܕܥܝ ܕܐܟܝ ܝܢܐ، ܒܬ ܚܕ ܕܠܐ ܒܬ ܡܬܚ ܚܕ ܫܟܠܐ ܡܚܙܐ ܕܐܟܝ ܝܢܐ ܐܢܐ ܩܘܒܬ̈ܐ. ܓܪܡܝ ܝܢܐ، ܓܪܡܝ ܝܢܐ ܡܘܕܝ ܝܠܗ. ܐܢܝ ܕܝܠܗ. ܕܝܬ ܠܗ ܗܕܟܐ، ܝܫܩܝܠ. ܗܐ، ܡܚ أهرام، ܐܢܐ، ܗܐ. ܗܐ، ܒܣ ܒܚܙܢ ܫܟܠܐ ܡܬܚ ܢܐ ܒܚܝܠܐ ܕܐܠܗܐ. إن شاء الله. ܗܐ، ܘܟܡܐ ܡܘܪܩܠ ܠܘܟܘܢ ܓܘ ܥܕܢܐ ܕܓܘ ܟܕܪ̈ܐ؟ ܟܡܐ ܡܘܪܩܠ ܠܗ، ܝܪ̈ܚܐ ܫܩܠ ܠܗ، ܫܢ̈ܐ ܗܠ ܓܕ ܡܫܘܢܐ ܠܘܟܘܢ؟ ܠܐ، ܠܐ، ܫܢ̈ܐ، ܫܢ̈ܐ. ܫܢ̈ܐ ܫܩܠ ܠܗ. ܝܥܢܝ ܫܢ̈ܐ ܠܐ ܦܝܫܐ ܓܘ ܟܕܪ̈ܐ، ܠܐ. ܗܐ، ܝܪ̈ܚܐ، ܫܘܠܐ ܕܝܪ̈ܚܐ. ܐܚܟܝ ܡܫܘܢܐ ܠܢ ܓܘ ܕܐܢܝ ܩܘܒܬ̈ܐ. ܩܘܒܬ̈ܐ ܓܘ 300، ܗܐ. ܡܫܘܢܐ ܠܢ ܓܘ ܩܘܒܬ̈ܐ ܓܢܒܪ ܡܫܘܢܐ ܠܢ. ܦܝܫ ܠܢ، ܬܡܐ ܠܐ ܡܬܚܪܐ ܟܡܐ ܥܕܢܐ ܝܘܚ ܦܝܫܐ ܓܘ ܩܘܒܬ̈ܐ. ܒܗܝ ܓܗܐ ܗܘܠܗ ܩܡ ܠܗ ܗܝ ܓܗܐ ܦܪܢܣܝܐ ܗܘܐ ܕܐܝܟܐ، ܐܬܝܐ ܗܘܐ ܓܘ ܚܒܪ ܬܡܐ. ܡܦܠ ܠܢ ܕܘܟܢ̈ܐ ܐܢܐ ܒܬ̈ܐ، ܒܬ̈ܐ، ܒܬ̈ܐ ܥܒܝܕܐ ܠܗ ܐܢܐ ܡܬܘܬ̈ܐ. ܒܢܐ ܠܗܘܢ ܡܬܘܬ̈ܐ. ܗܐ، ܐܝܐ ܡܬܐ مثلا ܐܡܪܝ ܗܘܐ، ܬܠ ܢܨܪ ܝܠܗ، ܘܐܝܐ ܬܠ ܓܡܥܐ ܝܠܗ، ܘܐܝܐ ܗܕܟܐ ܝܠܗ، ܘܐܝܐ ܗܕܟܐ، ܟܠ ܚܕ ܥܒܝܕ ܠܗ. ܐܝܓܗ ܟܠܗ ܩܝܡ ܠܗ ܐܢ ܓܘܪ̈ܐ، ܟܠ ܚܕ ܡܗܝܘܪܐ ܐܝܟ ܕܐܕܝ ܥܒܝܕ ܠܗ ܛܝܢܐ، ܥܒܝܕ ܠܗ ܒܬ̈ܐ. ܒܢܐ ܠܗܘܢ ܒܬ̈ܐ ܕܛܝܢܐ، ܘܒܢܐ ܠܗ ܒܬ̈ܐ ܕܛܝܢܐ. ܘܚܦܐ ܠܗ ܓܘ ܕܐܢܝ. ܐܝܓܗ ܡܫܘܪܐ ܠܗ ܦܠܚܐ ܒܛܝܢܐ، ܦܠܚܐ ܒܙܪܘܥܬܐ، ܦܠܚܐ ܠܝܬ ܗܘܐ ܟܘ ܡܢܕܝ. ܟܘ ܡܢܕܝ ܠܝܬ ܗܘܐ، ܝܥܢܝ، ܗܠܐ فقيرة ܗܘܐ، ܕܘܟܢ̈ܐ فقيرة ܝܠܗ، ܫܝ ܝܥܢܝ مهاجرين، ܐܬܝܐ ܥܪܝܩܐ، ܠܝܬ ܗܘܐ ܚܕ ܡܢܕܝ ܡܢܗ، ܠܐ، ܟܘ ܡܢܕܝ. ܠܝܬ ܗܘܐ ܟܘ ܡܢܕܝ. ܐܢܝ ܓܘܠܐ ܕܐܠܗ، ܠܝܬ ܗܘܐ ܟܘ ܡܢܕܝ. ܐܝܓܗ ܦܝܫܐ ܡܥܫܐ ܕܝܗܒܝ ܗܘܐ ܠܗ ܡܐܟܘܠܬܐ ܒܣ. ܘܐܝܐ ܡܗܝܪܬܐ ܝܬܝܐ ܗܘܐ ܡܢ ܡܠܟܘܬܐ ܕܦܪܢܣܝ̈ܐ، ܝܢ ܝܬܝܐ ܗܘܐ ܡܢ ܐܘܚܕܢ̈ܐ، ܝܢ ܡܢ، ܡܐ ܝܠܗ ܫܡܗ؟ ܐܝܓܗ ܡܢ ܦܪܢܣܝ̈ܐ ܐܬܝܐ ܗܘܐ. ܡܢ ܦܪܢܣܝ̈ܐ ܐܬܝܐ ܗܘܐ ܠܢ. ܠܐ ܗܘܐ ܕܐܡܘܬ̈ܐ ܡܚܝܕ̈ܐ، ܐܢ أمم متحدة ܕܐܡܪܝܢܐ؟ ܠܐ، ܠܐ، ܠܝܬ ܗܘܐ ܠܢ، ܠܐ ܟܝܚ ܗܘܐ ܐܝܓܗ. ܠܐ ܟܝܚ. ܐܝܢܐ ܟܝܚ ܗܘܐ ܝܥܢܝ. ܕܐܬܝ ܗܘܐ ܒܐܘܪܚܐ ܕܦܪܢܣܝ̈ܐ، ܝܥܢܝ ܦܪܢܣܝ̈ܐ ܬܡܐ ܕܒܚܟܡܐ ܓܘ ܣܘܪܝܐ، ܐܢܝ ܦܠܝ ܗܘܐ ܐܢܝ ܗܝܪܬܐ، ܐܢܝ ܡܐܟܘܠܬܐ، ܬܐ ܟܠܗ ܕܐܢܝ ܡܬܘܬ̈ܐ ܬܡܐ. ܐܝܘܐ. ܘܐܝܡܢ ܕܩܡ ܦܠܝ ܠܗ ܟܠܗ ܠܡܬܘܬ̈ܐ، ܘܟܠ ܚܕ ܬܒ ܠܗ، ܘܟܠ ܚܕ ܫܩܠ ܠܗ ܐܦܪܐ، ܫܩܠ ܠܗ ܣܗܡܐ، ܕܐܟܝ ܗܘܐ ܠܗ؟ ܐܝܐ ܠܐ، ܗܘܐ ܠܗ ܐܦܪ̈ܢܐ. ܐܦܪ̈ܢܐ ܠܐ ܗܘܐ ܠܗ ܚܘܟܡܐ ܥܒܕ. ܦܪܢܣܝ̈ܐ ܥܒܝܕܝ ܗܘܐ ܠܗ ܝܥܢܝ. ܥܒܝܕܝ ܗܘܐ ܠܗ، ܐܝܓܗ ܟܠ ܚܕ ܗܘܐ، ܗܕܟܐ ܥܒܝܕܐ ܠܗ، ܦܘܠܝ ܗܘܐ ܠܗ، ܐܝܓܗ ܐܪܡܢ ܕܝܕܢ، ܐܢܫ̈ܐ ܕܝܕܢ، ܐܢܐ ܦܘܠܝ ܗܘܐ ܠܗ ܐܢ ܐܦܪ̈ܢܐ. ܬܐ ܟܠܗ، ܟܠ ܚܕ ܗܘܐ ܐܦܪܚ ܗܕܟܐ ܥܒܝܕܐ ܡܬܪܐ ܝܢܐ، ܥܒܝܕܐ ܠܗ. ܦܠܝܢܐ ܠܡܘܚܬ، ܟܡܐ ܦܪ̈ܨܘܦܐ ܝܢܐ ܓܘ ܟܠ ܒܝܬܘܬܐ، ܠܐ؟ ܗܐ، ܝܢܐ. ܗܐ، ܟܠ ܚܕ ܟܡܐ ܝܢܐ. ܝܢܐ. ܘܕܐܟܝ ܗܘܐ ܐܡܝܪܚ ܚܝܘܬܐ، ܐܣܩܐ ܗܘܐ، ܙܚܡܬ ܗܘܐ؟ ܙܚܡܬ، ܪܒܐ ܙܚܡܬ. ܠܐ ܠܝܬ ܗܘܐ، ܕܠܝܬ ܗܘܐ، ܚܕ ܐܢܫܐ ܐܬܝܐ ܣܝܠ ܚܕ ܒܝܫܐ ܣܦܝܩܐ. ܬܘܪ ܕܝܗܘܐ ܕܝܕܗ، ܒܡܘܕܝ ܒܚܝܬ؟ ܐܝܢܐ ܠܐ ܫܝܢܢ ܣܦܝܩܐ ܣܪܝܩܐ، ܫܝܢܢ ܬܡܐ ܐܚܪ. ܩܝܡܝ ܗܘܐ ܐܝܓܗ ܝܗܒܝ ܗܘܐ ܠܢ ܚܕܟܡܐ ܗܠܘܐ، ܗܠܘܐ ܠܐ ܡܘܕܝ ܝܠܗ. ܬܬ، ܐܝܢܐ. ܦܠܝ ܗܘܐ ܬܐ ܐܢܫ̈ܐ. ܡܐܟܘܠܬܐ ܕܝܠܗ ܚܠܝܢܬܐ، ܗܐ. ܐܝܢܐ ܒܝܢ ܩܕܡܝܐ ܩܡ ܡܬܚ ܗܘܐ ܠܬܡܐ. ܒܝܢ ܩܕܡܝܐ ܩܡ ܡܨܝ ܠܢ ܓܘ ܣܟܐ. ܗܐ، ܩܡ ܐܬܝ ܠܘܟܘܢ ܓܘ ܡܕܝܢܬܐ ܕܚܣܟܐ. ܒܝܢ ܩܕܡܝܐ ܓܘ ܣܟܐ. ܩܡ ܐܬܝ ܠܢ ܓܘ ܚܕܟܡܐ ܒܬ̈ܐ، ܕܐܡܪܬ ܓܘ ܡܘܬܐ ܐܢܐ ܕܣܘܣܘܬܐ ܕܦܪܢܣܝܐ ܕܡܬܝ ܗܘܐ ܓܘܗ. ܡܬܝ ܗܘܐ ܐܢܐ ܣܘܣܘܬܐ ܕܦܪܢܣܝܐ. ܐܝܐ ܫܘܪܝܐ ܡܢ ܩܕܡ ܡܬܝ ܗܘܐ ܟܕܪ̈ܐ. ܗܐ، ܗܐ، ܗܐ. ܐܝܡܢ ܡܛܐ ܠܘܟܘܢ، ܝܥܢܝ، ܐܝܬܚܪܬ ܐܝܡܢ ܦܠܛ ܠܘܟܘܢ ܡܢ ܥܝܪܩ ܘܕܐܟܝ ܡܛܐ ܠܘܟܘܢ ܠܚܒܘܪ؟ ܐܝ، ܠܐ، ܐܝ ܬܚܪܢܐ ܐܘܠܝ ܡܪܐ ܐܢܐ ܝܕܥܢ. ܬܚܪܬ ܡܢ ܚܒܘܪ ܕܚܝܘܬܐ. ܡܢ ܚܒܘܪ، ܐܝ. ܒܣ ܡܢܕܝ ܕܓܘ ܥܝܪܩ، ܓܘ ܡܘܨܠ؟ ܠܐ، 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 ܐܢܐ ܠܐ، ܐܢܐ ܠܐ ܬܚܪܢܐ. ܠܐ ܬܚܪܬ، ܡܥܢܝܐ ܙܥܘܪܬܐ ܝܬ ܗܘܐ. ܐܝ، ܐܢܐ ܠܐ ܬܚܪܢܐ. ܐܝܢܐ ܬܡܐ ܐܘܠܝ ܡܪܐ ܩܡ ܡܬܝ ܠܢ ܓܘ ܡܘܬܐ ܐܢܐ ܣܘܣܘܬܐ، ܦܪܢܣܝܐ ܗܘܐ. ܐܢ ܣܘܣܘܬܐ. ܩܡ ܡܬܝ ܠܢ ܓܘ ܕܐܢܝ، ܘܒܬܪ ܕܐܝ ܗܘܐ ܠܢ ܚܕܟܡܐ، ܐܘܠܝ ܡܪܐ ܪܫܝܢ ܕܐܟܠܚ ܗܘܐ. ܡܐܟܘܠܬܐ. ܡܐܟܘܠܬܐ ܕܐܟܠܚ ܗܘܐ. ܐܢܐ ܗܘܐ. ܐܝ ܓܡ ܬܡܐ، ܐܝ ܓܗܐ ܩܡ ܡܣܩܝ ܠܢ ܓܘ ܣܕܪܐ. ܓܘ ܕܐܢܐ. ܐܝܢܐ ܬܡܐ ܠܐ ܟܝܬ ܒܓܢܗ ܓܘ ܡܘܬܐ ܒܩܐ ܝܢܐ ܘܒܪܒܝܪܐ ܘܫܚܬܐ ܝܠܗ. ܫܘܦܐ ܕܣܘܣܘܬܐ. ܐܝܡܢ ܕܗܘܐ ܠܘܟܘܢ ܓܘ ܟܕܪܐ، ܥܕܢܐ ܕܩܝܛܐ ܗܘܐ، ܣܬܘܐ ܗܘܐ، ܕܐܟܝ ܗܘܐ، ܝܥܢܝ؟ ܐܝܓܗ ܩܝܛܐ ܗܘܐ. ܩܝܛܐ ܗܘܐ. ܐܝܓܗ ܕܐܟܝ ܓܘ ܟܕܪܐ ܩܝܛܐ ܗܘܐ. ܩܝܛܐ ܗܘܐ، ܝܥܢܝ ܠܝܬܘܢ ܣܩܝܕܐ ܡܢ ܩܪܬܐ. ܠܐ، ܠܐ، ܩܝܛܐ ܗܘܐ، ܐܝ. ܘܡܢ ܒܬܪ ܕܐܝܐ ܡܫܘܢܐ ܠܘܟܘܢ ܡܪܚ ܠܬܠܬܡܪ ܝܘܡܐ ܓܘ ܩܘܒܬܐ، ܘܡܢ ܒܬܪ ܕܐܝܐ ܟܠ ܚܕ ܦܠܝ ܠܡܬܘܬܐ. ܟܠ ܚܕ ܗܘܐ ܠܗ ܡܢܕܝ ܗܢܐ، ܐܦܪܢܐ ܓܕܝܕܐ ܘܗܕܐ ܘܗܢܐ، ܘܒܬܪ ܕܐܝܐ ܩܡ ܠܗ، ܗܘܐ ܠܗ ܐܠܢ ܚܕ ܥܪܒܐ. ܐܦ ܥܪܒܐ ܘܠܐ، ܗܘܐ ܠܗ ܥܪܒܐ ܐܠܢ. ܝܥܢܝ ܟܠ ܒܝܫܐ، ܚܙܝ ܟܡܐ ܢܦܘܣܐ ܝܠܗ. ܟܡܐ ܦܪܨܘܦܐ ܝܢܐ، ܟܡܐ ܦܠܛ ܠܗ ܡܢ ܥܪܒܐ. ܗܘܐ ܠܗ ܠܚܝܡܐ. ܘܚܝܘܬܐ ܦܝܫܠܗ، ܝܥܢܝ، ܒܢܝܬܐ ܠܙܪܘܥܬܐ، ܙܪܘܥܬܐ ܩܢܝܬܐ. أبداً، ܠܐ ܙܪܘܥܬܐ. ܚܝܘܢ̈ܐ ܕܗܘܝ ܓܘ ܒܝܬܐ، ܙܪܘܥܬܐ ܚܝܘܢ̈ܐ. ܐܝܟ ܕܘܢ ܫܡܝܥܐ، ܘܐܝܟ ܕܡܪܐ ܘܪܒܐ ܕܟܝܪܐ ܝܢܐ ܩܕ ܐܝܡܢ ܕܝܢܐ ܐܬܘܪ̈ܝܐ، ܕܘܟܬܐ ܕܚܒܘܪ ܒܪܝܐ، ܣܦܩܬܐ ܠܝܬ ܗܘܐ، ܒܣ ܥܪܒܝܐ ܡܪܝ ܗܘܐ ܥܪܒܐ ܬܡܐ ܠܝܬ ܗܘܐ ܗܝܟ ܡܢܕܝ. ܠܝܬ ܗܘܐ ܗܝܟ ܡܢܕܝ. ܒܣ ܠܐ ܝܢܐ ܥܒܝܪܐ ܚܕܟܡܐ ܫܢ̈ܐ، ܦܝܫܬܐ ܝܠܗ ܓܢܬܐ ܟܠܗ، ܡܪܙܢ̈ܐ ܕܚܒܘܪ، ܡܝܠܢܘܬܐ، ܐܝܠܢ̈ܐ، ܟܪܡܢ̈ܐ. ܐܢܐ ܕܝܕܢ. ܒܬܪ ܫܝܠܐ ܟܠܗ ܐܬܘܪ̈ܝܐ، ܬܝܒܠܗ، ܒܬܪ ܟܡܐ ܫܢ̈ܐ ܗܘܐ ܠܗ ܟܠܗ، ܗܘܐ ܠܗ ܚܕܪ. ܟܠܗ ܩܝܢܘܬܐ ܦܝܫܠܗ، ܟܠܗ ܙܪܘܥܬܐ، ܐܝܠܢ̈ܐ، ܘܙܪܘܥܬܐ ܕܚܛܐ، ܘܙܪܘܥܬܐ ܕܟܬܢܐ، ܘܟܠ ܡܢܕܝ. ܟܠ ܚܕ فكرة ܕܝܕܗ ܡܘܕܝ ܒܥܝܐ ܬܥܒܕ ܥܒܝܕ ܠܗ. ܘܙܪܥ ܠܗ ܘܡܘܩܡ ܠܗ ܘܚܡܐ ܠܗ ܐܢܫܐ. ܘܐܝܐ ܡܒܝܘܢܐ ܝܠܗ ܩܕ ܐܬܘܪ̈ܝܐ ܗܡܫܐ ܟܫܝܪ̈ܐ ܝܢܐ ܗܘܝܐ، ܗܡܫܐ ܦܠܚ̈ܐ ܝܢܐ. ܦܠܚ̈ܐ ܝܢܐ. ܘܐܝܐ ܦܠܛܐ ܝܠܗ ܫܡܐ ܓܘ ܟܠܗ ܐܬܪܐ ܕܣܘܪܝܐ ܩܕ ܚܒܘܪ، ܕܘܟܬܐ ܕܚܒܘܪ، ܦܝܫܬܐ ܡܫܘܚܠܦܬܐ ܠܓܢܬܐ، ܝܐܡܪܝ ܗܘܐ ܓܢܬܐ ܕܚܒܘܪ، ܡܢ ܕܗܘ ܩܝܢܘܬܐ، ܡܢ ܐܝܠܢ̈ܐ، ܡܢ ܒܣܝܡܘܬܐ. ܐܝܢܐ ܦܫܡܬܐ ܪܒܐ ܡܢܕܪܫ ܛܪܝܕܝ ܐܬܘܪ̈ܝܐ ܐܦ ܡܢ ܚܒܘܪ، ܐܢܝ ܡܫܠܡܢ̈ܐ ܩܫܝ̈ܐ ܘܐܢܝ ܐܢܫ̈ܐ ܐܚܪ̈ܢܐ ܬܡܐ ܕܛܡܥܘܬܐ، ܕܝܕܥܢܐ ܒܥܝܢܐ ܣܢܝܘܬܐ ܩܐ ܐܬܘܪ̈ܝܐ، ܩܐ ܡܫܝܚܝ̈ܐ، ܡܥܒܕܐ ܝܠܗ ܕܐܕܝܘܡ ܝܘܡܐ ܡܢܕܪܫ ܚܒܘܪ ܣܦܩ ܠܗ، ܠܝܬ ܦܝܫܐ ܪܒܐ ܒܨܘܪܐ ܐܢܫ̈ܐ ܡܚܘܐ ܡܬܘܬܢ ܡܚܝ. ܐܢ ܕܘܟܢ̈ܐ ܐܢܐ ܡܬܘܬܐ ܕܐܠܗ ܩܕܡܝܐ، ܐܢ ܡܬܘܬܐ ܕܐܠܗ ܠܝܬ ܗܘܐ ܡܢ ܟܟܢܝܐ. ܟܟܢܝܐ، ܗܐ، ܐܢܝ ܕܡܢ ܐܨܠܐ ܟܟܢܝܐ، ܗܘܐ ܒܙܒܢܐ ܕܬܘܪܟܝܐ. ܬܘܪܟܝܐ ܡܘܬܝ ܗܘܐ ܪܒܐ ܐܢܫ̈ܐ ܢܘܟܪܝܐ، ܐܝܟ ܕܝܢܐ ܟܟܢܝܐ ܘܟܪܟܙܝܐ ܘܐܚܪ̈ܢܐ، ܩܕ ܚܟܡܝ ܗܘܘ ܐܢܝ ܥܪܒܝܐ ܒܝܗ. ܡܘܬܝ ܗܘܐ ܠܗ ܐܝܟ ܓܘܪ̈ܢܐ، ܐܝܟ ܐܚܝ̈ܐ ܒܪܫ ܥܪܒܝܐ ܬܡܐ. ܐܝܬ ܗܘܐ ܚܕܟܡܐ ܡܬܘܬܐ ܡܘܕܝ ܕܐܡܪܐ، ܟܟܢܝܐ ܬܡܐ. ܘܝܐܡܪܝ ܐܢ ܐܦܪ̈ܘܬܐ ܟܠܗ ܟܟܢܝܐ ܗܘܐ، ܦܝܫܐ ܝܢܐ ܙܒܝܢܐ ܒܐܘܪܚܐ ܕܦܪܢܣܝܐ، ܒܐܘܪܚܐ ܕܒܚܫܒܢ ܐܡܘܬ̈ܐ ܡܚܝܕ̈ܐ، ܐܢ أمم متحدة ܕܐܡܪܝ ܠܗ، United Nation، ܘܦܝܫܐ ܝܢܐ ܡܦܘܠܐ ܩܐ ܐܬܘܪ̈ܝܐ، ܗܐ. ܪܒܐ ܨܦܝܝ. ܘܐܝܟ ܕܐܡܪ ܦܪܡܐ، ܚܝܘܬܐ ܪܒܐ ܗܘܐ ܩܫܝܬܐ، ܒܬ ܣܒܒ ܡܫܘܪܐ ܝܢܐ ܐܢܫ̈ܐ ܒܐܝܕܬ̈ܐ ܣܦܝܩܐ ܠܝܬ ܗܘܐ ܚܕ ܡܢܕܝ، ܘܒܘܬ ܙܪܘܥܬܐ ܘܒܘܬ ܡܩܡܬܐ ܕܚܝܘܢ̈ܐ ܘܡܢܕܝܢ̈ܐ. ܐܝܢܐ ܗܪ ܚܡܝܐ ܝܢܐ ܐܢܫ̈ܐ، ܗܪ ܚܡܝܐ ܚܒܠܐ، ܟܡܐ ܕܐܟܘܐ ܝܥܢܝ ܓܓܠܬ ܗܘܐ ܟܘ ܡܢܕܝ. ܐܠܗܐ ܗܪ ܡܢܢ ܗܘܐ، ܗܪ ܗܘ ܡܢܕܝ ܕܝܠܗ ܡܬܘܓܒܪܐ ܝܢܐ ܘܚܡܝܐ. ܠܚܡܐ ܕܣܘܡܩܢܐ. ܗܐ، ܒܠܐ. ܓܘܪ̈ܐ ܦܠܚܝ ܗܘܘ ܓܘ ܚܩܠܢ̈ܐ، ܓܘ ܟܪܡܢ̈ܐ، ܘܒܟܬܬ̈ܐ ܐܦ ܐܢܝ ܗܪܝ ܗܘܘ ܝܢ ܓܘ ܒܝܬܐ ܦܠܚܝ ܗܘܘ. ܕܐܟܝ ܗܘܐ، ܝܥܢܝ ܕܐܬܢ ܚܕܟܡܐ ܡܕܥܢܘܬܐ ܕܐܟܝ ܗܘܐ ܚܝܘܬܐ ܕܒܟܬܬ̈ܐ ܒܗܘ ܙܒܢܐ ܓܘ ܡܬܘܬܐ ܕܚܒܘܪ. ܩܕܡܝܐ ܒܟܬܬ̈ܐ ܠܐ ܦܠܚܝ ܗܘܘ. ܗܪ ܓܒܪܐ ܦܠܚ ܗܘܐ ܘܡܫܝ ܗܘܐ ܠܒܝܫܐ. ܓܘ ܒܪܝܐ، ܓܘ ܟܪܡܢ̈ܐ. ܗܘܢܐ، ܬܘܪܐ ܕܝܕܗ ܝܢܐ ܒܠܘܠܐ ܬܙܪܥ ܗܘܐ. ܙܪܥ ܗܘܐ ܠܗ ܘܒܟܬܐ ܩܝܡ ܗܘܐ ܠܗ، ܡܘܬܒ ܗܘܐ ܠܗ ܡܐܟܘܠܬܐ ܕܝܕܗ، ܡܐܟܠ ܗܘܐ ܠܗ، ܡܫܬܐ ܗܘܐ ܠܗ ܬܐ ܓܒܪܐ ܕܝܕܗ. ܘܒܬܪ ܕܐܝܓܗ، ܐܢ ܗܢܐ ܡܕܫܬܢ̈ܐ ܚܝܘܢ̈ܐ، ܗܐ ܩܡܐ ܗܘܐ ܕܪܝܐ ܗܘܐ ܠܗ، ܐܢ ܗܘܐ ܚܕܟܡܐ ܚܛ̈ܐ، ܐܢ ܗܘܐ ܚܕܟܡܐ ܕܪܝܐ ܗܘܐ ܠܗ ܠܚܨܐ ܕܐܢ ܬܘܪ̈ܐ ܕܝܕܗ. ܘܓܒܪܐ ܚܫ ܠܗ، ܚܫ ܠܗ ܠܚܩܠܐ، ܚܫ ܠܗ ܠܟܪܡܐ. ܚܫ ܠܗ ܒܙܪܥܐ. ܐܙܠ ܗܘܐ ܒܙܪܥܐ ܘܒܟܬܐ ܗܘܐ ܠܗ ܓܘ ܒܝܫܐ. ܐܝܓܗ ܕܗܘܐ ܗܝܘܐ ܠܢܝ ܐܢ ܥܪ̈ܒܐ، ܡܐ ܥܪ̈ܒܐ. ܐܝܓܗ ܒܟܬܐ ܐܝܬ ܗܘܐ ܚܕ ܛܦܐ ܕܒܐ ܗܘܐ، ܬܘܕܐ ܗܘܐ ܡܣܬܐ ܠܗ. ܩܡܐ ܥܒܕܐ ܡܣܬܐ مثلا ܓܘܕܐ ܡܝܐ ܗܘܐ ܠܗ، ܬܐ ܐܟܠܬܐ، ܬܐ ܫܬܝܬܐ، ܥܒܕܐ ܗܘܐ ܡܐܟܘܠܬܐ ܠܗ ܐܝܓܗ ܕܐܬܐ ܓܒܪܐ ܕܝܕܗ، ܕܐܬܐ ܓܒܪܐ ܕܝܕܗ ܠܒܝܫܐ. ܐܝ ܗܘܝܐ ܓܘ ܒܝܫܐ ܡܩܘܠܩܘܙܐ ܥܒܕܐ، ܘܝܠܘܟܐ ܕܝܕܗ ܡܢܗ ܕܝܕܗ، ܬܓܒܘܪܐ ܒܢܘܢ̈ܐ ܕܝܕܗ. ܝܥܢܝ ܡܨܝܬ ܕܐܡܪܬ ܟܠܗ ܥܕܢܐ ܕܒܟܬܐ ܕܠܝܩܬܐ ܗܘܐ ܒܝܬܐ ܕܝܕܗ. ܒܝܬܐ، ܡܢ ܝܠ̈ܐ ܘܒܢܬ̈ܐ، ܡܢ ܫܘܠܢ̈ܐ، ܡܢ ܬܓܒܪܬܐ ܕܡܐܟܘܠܬܐ، ܡܢ ܩܡܝܬܐ ܕܟܠ ܡܢܕܝ. ܐܝܢܐ ܠܐ ܚܙܐ ܒܬܪ ܕܐܝܓܗ ܕܝܕܝ ܙܝܕܐ ܦܝܫܠܗ ܐܝܓܗ ܒܟܬܐ ܘܫܩܠ ܠܗ ܦܘܠܚܢܐ ܕܓܒܪܐ. ܒܠ ܥܒܪܐ ܝܠܗ ܙܒܢܐ ܡܫܚܠܘܦܐ ܝܠܗ. ܦܝܫܐ ܝܢܐ ܒܟܬܐ ܕܦܠܛܐ ܝܢܐ، ܦܠܚܐ ܝܢܐ ܩܡ ܬܪܥܐ ܠܐ ܓܘ ܒܝܬܐ. ܘܐܚܬܘܢ ܡܢ ܕܘܟܪܢܐ، ܟܕ ܚܝܘܬܘܢ ܓܘ ܠܒܢܢ، ܓܘ ܣܘܪܝܐ، ܓܘ ܐܘܚܕܢܐ ܕܚܒܘܪ. ܗܠ ܐܝܡܝ ܫܢܬܐ ܗܘܐ ܕܡܒܬܪ ܕܐܝܓܗ ܚܫ ܠܘܟܘܢ ܩܐ ܐܬܪܐ ܕܠܒܢܢ؟ ܐܚܢܝ ܠܐܟܐ، ܐܚܢܝ ܦܝܫܐ ܝܘܚ ܗܘܐ، ܠܐ، ܝܥܢܝ ܡܘܕܝ ܐܡܪܢ، ܗܠ ܢܪܣܢܓ ܒܪܝܐ ܓܘ ܐܢܐ، ܓܘ ܡܬܐ، ܗܐ. ܗܐ، ܩܡܬܐ ܓܘܝܪܚ. ܗܐ، ܐܝܓܗ ܕܓܘܝܪܝ. ܓܘܝܪܚ. ܠܐ، ܐܝܓܗ ܓܘܝܪܝ ܐܢܐ، ܐܝܓܗ ܕܚܘܫ، ܠܐ ܬܚܪܢ، ܠܐ ܓܘܝܪܝ. ܓܘܝܪܝ. ܬܚܪܬ ܐܝܡܝ ܫܢܬܐ ܓܘܝܪܘܟܘܢ؟ والله ܠܐ ܟܝܢ ܗܕܟ. ܗܕܟ ܠܐ ܟܝܢ. ܠܐ، ܠܐ ܟܝܢ، ܠܐ ܟܬܒܚ ܠܐ ܩܪܚ ܒܒܝ. ܠܐ ܟܝܢ. ܗܕܟ ܝܠܗ، ܗܐ. ܪܒܐ ܨܦܝܝ ܕܕܝ ܟܝܡܐ. ܘܐܝܬ ܙܥܘܪܬܐ ܓܘ ܒܝܬܐ، ܡܢܕܝ ܩܕܡܝܐ، ܟܡܐ ܐܚܘܢܘ̈ܬܐ، ܟܡܐ ܚܬܘ̈ܬܐ ܐܝܬܠܟܝ؟ ܗܪ ܠܝܬ ܠܝ ܟܘ ܚܬܐ ܘܟܘ ܚܬܐ، ܗܪ ܚܕ ܐܚܘܢܐ. ܐܝܬܠܟܝ ܚܕ ܐܚܘܢܐ، ܚܬܐ ܠܝܬܠܟܝ؟ ܗܪ ܠܝܬ ܠܝ ܚܬܐ، ܠܐ. ܘܐܚܘܢܟܝ ܒܘܫ ܓܘܪܐ ܡܢܟܝ ܝܢ ܒܘܫ ܙܥܘܪܐ؟ ܒܘܫ ܓܘܪܐ ܡܢܝ، ܒܪܒܐ. ܒܘܫ ܓܘܪܐ ܡܢܟܝ. ܘܐܝܡܢ ܕܝܬ ܗܘܐ ܙܥܘܪܬܐ ܓܘ ܒܝܬܐ، ܬܚܪܬ ܡܘܕܝ ܗܝܪܬ ܗܘܐ ܩܐ ܝܡܟܝ، ܩܐ ܒܒܟܝ، ܓܘ ܚܩܠܐ، ܓܘ ܒܝܬܐ؟ ܠܐ، ܠܐ، ܐܝܓܗ ܠܐ ܟܝܚ ܗܘܐ ܟܘ ܡܢܕܝ ܒܒܝ. ܟܡܐ ܫܢ̈ܐ ܝܬ ܗܘܐ ܐܝܡܢ ܕܓܘܝܪܚ، ܛܠܒ ܠܟܝ ܦܝܫ ܠܗ، ܚܕ 14 ܫܢ̈ܐ. ܐܝܓܗ ܓܒܪܝ ܗܘܐ ܙܥܘܪܐ، ܠܐ؟ ܐܝ، 14 ܫܢ̈ܐ، ܐܝ. ܘܚܫܚܬܐ ܝܠܗ ܡܕܟܘܪܐ ܩܕ ܕܕܝ ܟܝܡܘ ܓܘܝܪܬܐ ܝܠܗ ܡܢ ܡܢܚܐ ܝܘܚܢܢ ܢܪܣܝ، ܗܘ ܕܝܠܗ ܡܢ ܡܬܐ ܕܗܠܡܘܢ. ܐܚܢܢ ܗܠ ܐܕܝܘܡ ܝܘܡܐ ܡܬܘ̈ܬܢ ܓܘ ܚܒܘܪ ܐܦܢ ܐܝܬܢ ܫܡܢ̈ܐ ܒܠܫܢ̈ܐ ܕܥܪܒܝܐ، ܐܚܢܢ ܗܪ ܡܦܠܚܚ ܫܡܢ̈ܐ ܕܗܘܐ ܗܘܐ ܓܘ ܡܬܘ̈ܬܐ ܕܗܟܪܝ. ܩܐ ܛܘܦܣܐ ܐܢ ܕܝܢܐ ܡܢ ܐܨܠܐ ܕܗܠܡܘܢ ܝܬܝܒܐ ܝܢܐ ܓܘ ܚܕ ܡܬܐ، ܟܐ ܩܪܚ ܠܗ ܗܠܡܢܝ̈ܐ، ܘܕܕܝ ܟܝܡܘ ܝܠܗ ܡܢ ܘܠܛܘ، ܘܐܦ ܘܠܛܘ ܐܝܬܢ ܚܕ ܡܬܐ ܕܓܢܝܗܝ، ܘܗܪ ܩܪܚ ܠܗ ܘܠܛܘܝܐ ܐܦܢ ܐܝܬ ܠܗ ܫܡܐ ܒܠܫܢܐ ܥܪܒܝܐ. ܐܝ، ܓܢ ܘܣܡܬܐ ܒܒܝ. ܘܒܬܪ ܓܘܝܪܘܟܘܢ، ܬܝܒ ܠܘܟܘܢ ܓܘ ܡܬܐ ܕܗܠܡܘܢ ܝܢ ܐܝܟܐ؟ ܒܬܪ ܓܘܝܪܢ ܠܐ، ܣܩܢ ܠܗܠܡܢܝ̈ܐ. ܗܐ، ܓܘ ܡܬܐ ܕܗܠܡܘܢ، ܓܘ ܗܠܡܢܝ̈ܐ ܬܝܒ ܠܘܟܘܢ، ܗܐ. ܦܝܫܠܢ ܓܘ ܗܠܡܢܝ̈ܐ ܚܕܟܡܐ. ܗܠ ܐܝܓܗ ܡܕܪܫܬܢܐ ܫܝܠܐ ܐܝܐ ܦܪܢܣܐ، ܐܢܐ ܐܢܓܠܣܢܝ̈ܐ، ܠܐ ܚܫ ܗܘܐ ܠܗ، ܐܢܐ ܣܘܪ̈ܝܐ ܕܝܢ ܟܠ ܠܐ ܚܫ ܠܗ ܠܥܣܟܪܝܐ. ܗܐ، ܗܐ. ܫܩܠ ܗܘܐ ܠܗ ܩܐ ܓܝܣܐ ܕܐܢܓܠܣܢܝ̈ܐ، ܩܐ ܥܣܟܪ ܕܐܢܓܠܣ، ܩܐ ܓܝܣܐ ܐܢܓܠܣܢܝܐ ܛܠܒ ܗܘܐ ܠܗ ܚܫ ܗܘܐ ܠܗ ܐܬܘܪ̈ܝܐ ܡܢ ܚܒܘܪ ܩܐ ܐܬܪܐ ܕܥܝܪܩ، ܥܒܝܪܐ ܓܘ ܓܝܣܐ ܕܐܢܓܠܣܢܝ̈ܐ ܬܡܐ. ܘܐܦ ܡܢܚܐ ܡܡܝ ܝܘܚܢܢ ܝܗܘܐ ܡܢ ܕܐܢܝ ܕܚܫ ܠܗ ܩܐ ܥܣܟܪ. ܟܡܐ ܥܕܢܐ ܦܝܫ ܗܘܐ ܠܗ ܓܘ ܥܣܟܪ؟ ܐܢܐ ܦܝܫܐ ܝܠܗ 4 ܫܢ̈ܐ ܘܦܠܓܐ. 4 ܫܢ̈ܐ ܘܦܠܓܐ، ܝܥܢܝ ܟܠܗ ܥܕܢܐ ܕܦܠܫܐ، ܫܡ ܥܕܢܐ ܕܦܠܫܐ ܬܪܝ ܗܘܐ ܠܗ، ܦܠܫܐ ܬܪܝ ܝܥܢܝ ܓܘ 1945 ܗܕܟܐ. 46 ܘܐܢܐ ܓܘ ܚܫܒܢ. ܠܐ ܚܝܐ ܐܝܓܗ ܕܗܘܐ ܗܘܐ ܡܠܟ ܒܙܒܢܐ ܕܡܢܚܐ ܡܠܟ ܝܥܩܘܒ، ܗܐ. ܐܝܓܗ ܚܘܟܡܐ ܠܝܬ ܗܘܐ، ܗܘ ܒܝܗܘܐ. ܐܘܐ ܐܝܬ ܗܘܐ ܠܢ ܚܘܟܡܐ ܐܘܐ ܝܗܘܐ. ܓܘ ܐܬܘܪ̈ܝܐ ܕܝܢ ܐܘܐ ܝܗܘܐ. ܐܘܐ. ܫܪܐ ܘܥܨܪ ܐܘܐ ܝܗܘܐ. ܐܝܓܗ ܕܗܘܐ ܚܝܫܐ ܟܠܗ العسكرية. ܥܕܢܐ ܠܐ ܩܝܡ ܠܗ، ܐܢ ܐܝܬ ܗܘܐ ܥܪܒܝܐ ܚܡ ܠܗ ܓܘܗ ܕܝܕܐ، ܩܝܡ ܠܗ ܫܝܠܐ هجامة ܐܠܝܢܝ ܠܣܘܪ̈ܝܐ. ܗܐ، ܣܒܒ ܓܘܪ̈ܐ ܐܢ ܪܒܐ، ܗܐ، ܓܘܪ̈ܐ ܐܢ ܪܒܐ ܓܘ ܥܣܟܪ ܠܐ ܝܢܐ ܬܡܐ. ܐܝܢܐ. ܘܥܪܒܝܐ ܫܒܒ̈ܐ ܩܡ ܠܗ ܒܥܝ ܦܠܫܝ ܡܢ ܓܢܒܝ ܫܩܠܝ. ܓܢܒܝ ܘܒܓܢܒܐ، ܒܫܩܠܐ، ܒܓܢܒܐ. ܘܒܪܗܝܐ ܚܙܝ، ܐܕܝ ܘܩܬܐ ܬܕܠ ܢܒܠܝ ܠܗ ܘܠܐ. ܝܥܢܝ ܗܕܟܐ ܗܘܐ. ܓܘ ܥܕܢܐ، ܐܘ ܡܠܟ ܝܥܩܘܒ ܩܡ ܠܗ ܝܗܒ ܠܗ ܚܒܪܐ. ܝܗܒ ܠܗ ܚܒܪܐ ܬܐ ܣܘܪܝܐ، ܐܡܝܪܗ ܐܦ ܕܐ ܒܟܬܐ ܠܐ ܦܠܛܐ ܠܒܕܪ. ܗܐ، ܟܠܗ ܓܘ ܟܠ ܚܕ ܓܘ ܡܬܐ، ܠܐ ܦܠܛܐ ܡܢ ܡܬܐ، ܗܐ. ܠܐ ܦܠܛܝ. ܘܒܬܪ ܕܐܝܓܗ ܐܝܓܗ ܕܝܠܗ ܐܡܝܪܗ، ܐܝܓܗ ܗܘ ܝܗܒ ܠܗ ܚܒܪܐ ܬܐ ܕܐܢܐ ܥܣܟܪ̈ܝܐ. ܐܡܝܪܗ لازم ܥܒܕܝܬܘܢ إضراب. ܟܠ ܚܕ ܚܙܢܐ ܕܝܕܗ، ܟܠ ܚܕ ܪܫܢܐ ܕܝܕܗ. ܥܒܕܝܬܘܢ إضراب، ܕܠܐ ܐܙܠ ܢܡܘܣ ܕܝܕܗ، ܐܚܘܢ ܐܡܪܝܬܘܢ ܝܢ ܐܚܢܝ ܒܥܝܐ ܡܗܝܪܬܐ، ܝܢ ܚܘܐ ܐܚܢܝ ܢܡܘܣ ܕܝܕܢ ܚܫܠܗ، ܐܚܢܝ ܡܚܪܒܚ ܠܗ ܐܝܐ ܐܬܪܐ ܟܠܗ. ܘܐܢܐ ܡܢ ܐܢܓܠܣܢܝ̈ܐ ܛܠܒܢܐ ܩܕ ܗܘܐ ܚܡܝܬܐ ܩܐ ܟܠܦܬ ܩܐ ܡܬܘܬܐ. ܗܐ، ܛܠܒ ܠܗ ܡܢ ܐܢܓܠܣܢܝ̈ܐ. ܐܡܝܪܗ ܐܚܢܝ ܝܘܚ ܠܒܝܫܐ ܗܢܐ ܦܝܫܚ ܥܣܟܪ̈ܝܐ ܕܦܪܢܣܐ، ܕܐܢܓܠܣ. ܘܐܕܝܘܡ ܐܢ ܚܫܠܗ ܢܡܘܣ ܕܝܕܢ ܐܚܢܝ ܬܡܐ ܗܘܝܢ. ܕܝܐ ܡܩܠܒܚ ܠܗ ܥܝܪܩ ܠܐܬܪ، ܡܩܠܒܚ ܠܗ ܐܢ ܠܐ ܗܘܐ. ܐܡܝܪܗ ܠܝܬ ܠܗ ܚܘܕ ܐܝܟ ܕܝܐ 10 دقيقة، ܟܡܐ دقيقة ܐܡܝܪܗ ܚܙܝܬܘܢ ܠܗ دبابات ܓܘ ܣܘܪܝܐ. ܘܗܪ ܕܘܣ ܝܠܗ. ܡܫܘܕܪܐ ܐܢܓܠܣܢܝܐ ܟܟܐ. ܗܐ، ܡܫܘܕܪܐ ܠܗ. ܠܚܒܘܪ. ܡܫܘܕܪܐ، ܗܐ. ܘܐܢ ܕܘܝ ܐܬܝܐ، ܐܢ ܦܠܫ̈ܐ ܕܐܬܝܢܐ ܡܢ ܦܠܫ̈ܐ ܐܬܘܪ̈ܝܐ ܐܬܝܢܐ ܡܢ، ܘܐܬܝܢܐ ܠܝܬ ܗܘܐ، ܠܝܬ ܗܘܐ، ܠܝܬ ܗܘܐ. ܐܢܐ دبادب، ܐܢܐ ܫܝܘܪܐ. ܐܢܓܠܣܢܝܐ ܒܓܢܗ ܐܬܝܐ. ܐܢܓܠܣܢܝܐ ܒܓܢܗ ܫܝܘܪܐ. ܐܢܐ ܘܟܟܐ ܕܝܗ ܡܚܡܝ ܡܬܘܬܐ. ܗܐ، ܗܐ. ܟܠܗ ܐܬܝܐ ܗܘܐ ܚܙܝܬ ܗܘܐ ܠܗ ܪܦܠܐ، ܩܝܡ ܗܘܐ ܠܗ ܒܣܩܐ ܠܘܫ ܕܐܘ ܓܪܐ. ܐܘ ܓܪܐ ܓܘ ܬܠ ܓܡܥܐ. ܓܘ ܗܠܡܘܢ، ܗܐ، ܐܘ ܓܪܐ، ܗܐ. ܚܙܝܬ ܗܘܐ ܠܗ ܒܪܐ، ܐܝܓܗ ܕܫܝܠܐ ܐܢ دبابات ܫܝܠܐ. ܟܠܗ ܐܝܓܗ ܐܢܝ ܥܒܕܐ ܠܗ ܒܫ، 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 ܝܥܢܝ ܡܚܝܐ ܒܕܘܓܠܐ ܐܠܗ، ܘܐܢܝ ܒܪܩܐ، ܗܐ، ܩܠܐ ܗܘܐ ܥܒܕܐ ܩܕ ܡܙܕܝ ܗܘܐ ܠܗ ܥܪܒܝܐ. ܥܪܒܝܐ ܗܘܐ، ܩܘܪܕܝܐ، ܥܪܒܝܐ. ܥܪܒܝܐ ܗܘܐ. ܘܪܩܠܗ، ܟܠܗ ܪܩܠܗ. ܥܕܢܐ ܬܘܠܢ ܬܢܝ ܗܘܐ ܠܢ. ܐܝܓܗ ܥܕܢܐ. ܝܥܢܝ ܗܡܫܐ ܐܢ ܫܒܒ̈ܢ ܗܘܝ ܥܪܒܝܐ ܝܢ ܩܘܪܕܝܐ، ܗܡܫܐ ܗܘܝܐ ܠܗ ܡܒܝܘܢܐ ܝܠܗ ܣܢܝܘܬܐ ܐܠܢ، ܗܡܫܐ ܒܥܝ ܕܩܛܠܝ ܠܢ، ܗܡܫܐ ܒܥܝ ܕܓܢܒܝ ܠܢ، ܗܪ ܒܬܪܢ ܝܠܗ، ܐܝܢܐ. ܐܡܕܝ ܪܒܐ ܪܒܐ ܡܦܫܡܢܐ ܝܠܗ. ܪܒܐ ܨܦܝܝ. ܟܘܓܐ ܠܐ ܝܘܚ ܦܝܫܐ ܪܗܬ. ܠܐ، على طول ܗܪ ܠܚܡܢܝ ܓܘ ܦܘܡܢܝ ܘܪܘܩ. ܒܪܩܐ ܡܚܠܚܐ. ܦܫܡܬܐ ܓܘܪܬܐ ܪܒܐ. ܐܝܢܐ. ܘܐܡܝܪܚ، ܐܢ ܐܬܘܪ̈ܝܐ ܕܠܒܫܢܐ، ܕܚܫܢܐ ܓܘ ܥܣܟܪ ܕܐܢܓܠܣ، ܓܘ ܓܝܣܐ ܐܢܓܠܝܫܝܐ، ܬܡܐ ܗܘܝܢܐ 4 ܫܢ̈ܐ ܘܦܠܓܐ. ܗܐ. ܘܒܥܕ ܗܝܓܗ ܦܪܩ ܠܗ ܡܢ، ܦܪܩ ܠܗ ܦܠܫܐ. ܗܐ، ܡܢ ܕܗܝ ܚܠܡܬ ܕܝܗ ܘܕܝܪܐ ܡܬܘܬܐ. ܦܪܩ ܠܗ ܘܡܪܦܐ ܠܗ عسكرية ܟܠܗ. ܫܝܠܗ ܟܠ ܚܕ ܫܝܠܗ ܒܫܝ ܕܝܗ. ܘܕܐܟܝ ܚܝܘܬܐ ܐܚܘܢ ܗܘܐ ܠܗ ܒܬܪ ܕܗܝܓܗ، ܕܐܟܝ ܬܡܡ ܒܬܪ ܗܕܟ ܟܠ ܚܕ ܦܠܚܐ ܦܘܠܚܢܐ ܕܝܗ. ܒܙܪܘܥܬܐ ܕܝܗ، ܒܐܘܐ، ܘܗܕܐ. ܙܪܘܥܬܐ ܬܡܐ ܢܓܚ ܠܗ ܚܕ ܒܝܢ ܐܚܪܬܐ. ܘܓܘܓܠܗ ܫܘܠܐ ܓܘ ܙܪܘܥܬܐ، ܗܐ. ܐܝܢܐ ܓܘ ܕܗܝ ܥܕܢܐ ܕܐܢܝ ܓܘܪ̈ܐ ܓܘ ܥܣܟܪ ܕܐܢܓܠܣ، ܙܪܘܥܬܐ ܟܠܝܬܐ ܗܘܐ ܕܐܟܝ؟ ܙܪܘܥܬܐ ܠܐ، ܠܐ ܟܠܝܬܐ. ܐܝܬ ܗܘܐ ܙܪܘܥܬܐ، ܐܢܐ ܣܒ̈ܐ ܕܥܒܕܝ ܗܘܐ ܠܗ، ܙܪܥܝ ܗܘܐ ܠܗ. ܙܪܥ، ܚܕ ܫܢܬܐ ܫܝܠܗ ܚܕ ܩܡܨܐ. ܫܝܠܗ ܩܡܨܐ، ܠܐ ܫܒܝܩ ܠܗ ܟܘ ܡܢܕܝ ܡܪܐ. ܟܠܗ ܟܢܝܫܝ ܠܗ. ܝܚܠܝ ܠܗ، ܝܡܪܝ ܡܢܕܝ ܝܠܗ ܚܕ ܩܡܨܐ ܪܒܐ ܒܫܝܩܐ ܝܠܗ. ܗܪ أبداً، ܗܪ ܐܦܪܐ ܣܡܘܩܐ ܠܐ. ܟܠ ܩܝܢܘܬܐ، ܡܪܘܡ ܐܠܗܐ. ܐܙܝ، ܟܠ ܡܢܕܝܢ̈ܐ ܠܒܠܝ ܐܢܐ ܡܢܕܝܢ̈ܐ ܙܐ ܟܬܒܐ. ܪܒܐ ܨܦܝܝ، ܐܢܐ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܢܐ. ܣܒܒ ܐܚܢܝ ܣܢܝܩܐ ܝܘܚ ܕܝܕܥܚ تاريخܢ، ܕܝܕܥܚ ܠܗ ܬܫܥܝܬܢ. ܘܡܢ ܗܕܟܐ ܐܚܢܝ ܣܢܝܩܐ ܝܘܚ ܗܡܫܐ ܕܫܡܥܚ ܠܐܢܫ̈ܐ ܕܝܢܐ ܓܘܪ̈ܐ ܒܫܢ̈ܐ، ܕܡܚܟܝ ܠܢ ܕܐܟܝ ܗܘܐ ܗܝܓܗ ܡܢ ܚܝܘܬܐ، ܡܢ ܦܘܠܚܢ̈ܐ، ܡܢ ܡܢܕܝܢ̈ܐ ܕܝܢܐ ܒܪܝܐ، ܩܘܡܐ. ܐܝܓܗ ܕܗܘ ܒܝܢܐ ܩܕܡܝܐ ܒܒܝ ܡܢ ܐܬܪܢܝ، ܡܢ ܛܝܪܐ، ܗܘܚ ܒܪܩܐ ܘܒܪܩܐ ܘܒܪܩܐ. ܗܘܚ ܟܦܝܢܐ ܘܨܗܝܐ، ܒܠܝܠܐ ܛܫܝ ܗܘܘ، ܓܘܓܝ ܗܘܘ، ܘܒܝܘܡܐ ܛܫܝ ܗܘܘ ܓܘ ܐܝܪܢ، ܓܘ ܐܝܣܪܐ. ܐܝܢܐ ܟܠܗ ܠܐ ܐܬܚܐ، ܟܠܗ ܩܛܝܠܐ ܝܢܐ، ܟܠܗ ܥܒܝܕܐ ܝܢܐ. ܐܬ ܝܠܗ ܒܢܘܢ̈ܐ ܕܝܕܐ ܫܒܝܩܬܐ ܠܗ، ܐܬ ܝܠܗ ܣܒ̈ܐ ܘܣܒ̈ܬܐ ܕܡܨܝ ܬܪܩܝ ܐܢܝ ܦܝܫܐ ܝܢܐ. ܐܝܢܐ. ܘܡܪ̈ܥܐ ܦܝܫܐ ܪܒܐ. ܐܝܢܐ. ܡܪ̈ܥܐ ܫܪܝܐ ܝܢܐ ܓܘܗ، ܘܡܢ ܟܦܢܐ، ܘܡܢ ܨܗܘܐ. ܐܗܐ ܡܢܕܝ ܪܒܐ ܡܦܫܡܢܐ ܝܠܗ، ܘܗܠ ܐܕܝܘܡ ܝܘܡܐ ܗܘܠܢ ܒܥܪܩܐ. ܘܗܪ ܒܥܪܩܐ. ܗܐ، ܐܬܘܪ̈ܝܐ ܐܕܝܘܡ ܡܕܢܚܐ ܗܪ ܒܥܪܩܐ ܝܢܐ. ܡܢ ܫܘܦܐ ܠܫܘܦܐ. ܐܝܢܐ ܬܡܐ، ܫܝܪܢ ܓܘ ܕܐܘܐ ܐܬܪܐ ܒܪܝܟܐ. ܐܠܗܐ ܡܒܪܟ ܠܗ ܒܚܝܠܐ ܕܐܠܗܐ. ܫܝܪܢ ܓܘ ܕܐܘܐ ܐܬܪܐ ܐܟܠܐ ܠܐ ܡܫܒܩܢ ܠܢ. ܠܐ ܗܘܢܐ ܓܡܝܠܐ، ܠܟܢܟܪܢܝ ܟܠܗ، ܚܕ ܡܢ ܐܚܪܬܐ. ܐܝܢܐ ܠܐ ܟܠ ܕܘܟܬܐ ܬܐ ܩܦܘܚܐ ܓܘ ܪܫܢܝ. ܒܪܢ ܝܢܐ. ܐܝܢܐ.